ບາຍດີພີ່ນ້ອງ ສະບາຍດີ ທັກທາຍສະບາຍດີຕອນເຊົ້າພີ່ນ້ອງ ຕອນສວຍໆ ພີ່ນ້ອງຈ້າ. ມື້ນີ້ເປັນບຸນບ້ານດອນຫວາຍພີ່ນ້ອງ ຂ້າງເຮືອນນີ້ທຶມໆຢູ່ ເພິ່ນຫາກະປິດໄປບາງຢ່າງນີ້ ແຕ່ວ່າສາວສຸພີຍັງບໍ່ໄດ້ໄປຫາເລາະກິນຊີ້ນກິນໄຂ່ເລີຍເດ້ ເມື່ອຍ ຄ້ານໄປ. ວ່າຊິໄປຢູ່ ວ່າຊິໄປເລາະ ຫາກຍັງບໍ່ທັນໄດ້ໄປເລາະຮອດຊິໄດ້ຊ້ຳນີ້ນະ ຫາກະຊັກຜ້າຊັກແພແລ້ວ ແລ້ວກະພໍດີກັບນ້ອງເຕີຍຂຶ້ນມາ ຫຼານສາວ ນ້ອງເຕີຍວ່າມາແຕ່ງໜ້າໃຫ້ແດ່ວ່າ ກໍເລີຍຊິພາກັນແຕ່ງໜ້າໃຫ້ ເພາະວ່າອັນເດັກນ້ອຍບ້ານເຮົາເພິ່ນໄປຟ້ອນເດ້ພີ່ນ້ອງ ໄປຟ້ອນຢູ່ບ້ານດອນຫວາຍ ເປັນອັນໂຕໂນ່ກໍຟ້ອນບໍ່ເຕີຍ? ນ້ອງໃບເຕີຍ ເຫັນບໍ່ເຕີຍ? ສະບາຍດີປ້າລຸງ. ນ້ອງໃບເຕີຍກຳລັງລົງຮອງພື້ນແລ້ວ ດຽວຈະແຕ່ງໜ້າໃຫ້ນ້ອງເຕີຍກ່ອນນະຈ້າພີ່ນ້ອງ ແລ້ວເຮົາກໍໄປເບິ່ງບັນຍາກາດນຳກັນຕອນນັ້ນ ໄດ້ບໍ່ເຕີຍທາງນີ້? ບໍ່ມີໃຜຈັບກ້ອງໃຫ້ເຮົາ ຂາກ້ອງ ຈັກຢູ່ຊິໄດ ພີ່ນ້ອງປ້ອງປາຍຢາກໃຫ້ເບິ່ງຕອນແຕ່ງໜ້າເດ້. ປະຕູໜ້ອຍໜຶ່ງເຕີຍເອີຍ. ແຕ່ງໜ້າແລ້ວເຮົາກະຈະໄປຟ້ອນເລີຍ. ດອກຈຳປາເຮົາຢູ່ໃສບໍ່ເຕີຍ? ຜູ້ດອກຈຳປາ ເນື້ອເປຍນະ ເພິ່ນໃສ່ດອກຈຳປາ ໄປຟ້ອນຢູ່ບ້ານ ຮະ? ໂຕນີ້ນະມັນໜຽວ ໂຕນີ້ເປັນຊ່າງແຕ່ງໜ້າໃຫ້ຫຼານ. ຂີດຢູ່ບໍ່ມາກະລາອັນນີ້ ວ້າ ແມ່ນວ່າຂີດອັນນັ້ນ ເອົາປືນນັ້ນຊິຂຶ້ນມານຳບໍ່? ອີ່ຫຍັງອີກ? ແມ່ນເບິດແລ້ວບໍ່? ອັນນີ້ກໍໄດ້ ໄປແວ່ ຄືຊິເບິດໄວເດ້ ຫາກະຊື້. ຫຼັບ ຫຼັບ. ກໍຊິເບິດນະ ມື້ນັ້ນກໍຈັກຜູ້ໃດອັນ ຈັກຜູ້ໃດທາ ທາແລ້ວພາດບໍ່ອັດໄວ້ ມັນແຫ້ງບາດນີ້ ເບິດມື້. ແລ້ວກໍຊິໄປຟ້ອນພີ່ນ້ອງ. ນັກຮ້ອງເຂົາໄມ່ວ່າງນະ ຄືບໍ່ເຫັນໜ້າຊ້ຳ ເຂົາອອກກັບແສງ. ແມ່ ນ້ຳຕານ ຢ່າງຢູ່ໃສ ນ້ຳຕານຂະໜາດ ຢ້ຽມຢາມໃຫ້ໜ່ອຍນະ. ດຽວມັນຊິເຈີດ. ອັນນີ້ເບຍຜົງເທົ່ານີ້ບໍ່ໄດ້ ຊິຊາຊິໂຊ. ແລ້ວແລ້ວເນາະ ຖ່າຍຄລິບໃຫ້ແດ່ໄວ້. ມັນຈັ່ງແຈ້ງກ້ອງຫຼັງກ້ອງໜ້າມັນ. ເຮົານະເປັນບໍ່? ອີກ ເປັນເບິດຫົວເບິດຫາງຢູ່ແຫຼະ. ເຮົາເປັນ ບໍ່ໄດ້ນອນ ເຮົາເປັນມື້ນີ້ແຫຼະ ວານນີ້ເຮົານອນ ເຮົາກໍບໍ່ໄດ້ເປັນຫຍັງ. ມື້ລຳເລື່ອງແຈ້ງນຳເຂົາບໍ່? ແຈ້ງ ນອນໜ້ອຍໜຶ່ງ ນອນເຝົ້າເຂົາ ເຂົາກິນນັ້ນ ຕົ້ມກະທ່ອມເຮົາກໍນອນ. ຕົ້ມມາມ່າ ຕົ້ມມາມ່າ. ເຈີນາງງາມດີກວ່າ. ເອົາມາເດີ ຖ່າຍຄລິບໃຫ້ແດ່ເນາະ. ຄືເຮັດເອົາດີກວ່າເດີ ປາກກັນຈຽງ. ນ້ຳຢາອັນນັ້ນເຈົ້າບໍ່ມີ ຢາແຕ່ລະເນາະ ເຄື່ອງສຳອາງ ທີ່ໄດ້ອັນນັ້ນເດ້ ຂາຍກະເປົາເດ້ ລາວຂາຍເຄື່ອງສຳອາງນຳເນາະ ດຽວຊິໄປແວະເບິ່ງລາວລົງ. ໄດ້ນະ ມີເບິດສູ່ຮ້ານນັ້ນແຫຼະ ໃນມັນບຸນມັນໄວ ໃນບຸນນະ ເອີ ໃນຮ້ານຂາຍອັນນັ້ນນະ ຂາຍເຄື່ອງ ລາວຮ້ານກໍມີ ລາວຮ້ານກໍບໍ່ມີ ເອີ ລາວຮ້ານກໍມີ ລາວຮ້ານກໍບໍ່ມີ. ໄປເລີຍຮະ ຢູ່ຫັ້ນແຫຼະ ນີ້ນະ ນັ້ນ ຈຸງຜົມເພິ່ນນີ້ຄືໜ້າເດີມນີ້. ເຮັດເອງ ໜ້ອຍໜຶ່ງ ອັນນີ້ກັບຕົງຕົວນີ້. ເອີ ພໍ ເອີ ໄດ້ ເອົາ ມຶງເຮັດແຮງມັນຊິກາຍ ເນາະ. ສັ່ງ ມຶງຢ່າຫາຍໃຈຂາດ ຂາດແລ້ວຖ່າຍຄລິບ. ພໍ ເລີດ ເຕັມໆນະ. ສວຍມາກ. ຄືຜູ້ໃດ? ຖ່າຍໄດ້ແລ້ວນີ້ນະ. ງາມກວ່າພໍ່ກວ່າແມ່. ນັ່ງລົງດີໆ ສະບາຍດີພີ່ນ້ອງ. ໂອ້ຍ ຕອນນີ້ເຮົາກຳລັງຕຽມຕົວນະຄະ ແຕ່ງຕົວໃຫ້ຄົນຊິໄປຟ້ອນ. ເບິ່ງ ນ້ອງໃບເຕີຍຊິໄປຟ້ອນ ງານບຸນພີ່ນ້ອງ ບຸນບ້ານດອນຫວາຍ ບ້ານໃກ້ໆ ເປັນງານບຸນປະຈຳປີ. ສະບາຍດີ. ຍັງບໍ່ທັນໄດ້ເຮັດອັນນີ້ ຍັງບໍ່ທັນເຮັດຜົມ. ເຫຼືອກຳລັງຊິຕຽມຜົມໃຫ້ເພິ່ນ. ແລ້ວລະບໍ່ນີ້ນະ? ແລ້ວເດ້. ຮຽບຮ້ອຍ ໄປລອຍ. ມີແຕ່ເອົາແນວມາໃສ່. ບໍ່ຢາກໃສ່ຂົນຕາປອມ ໄປຊື້ອັນ ເອົາອັນນັ້ນເດ້ ໂບນະ. ໂບມັນກໍມີ ໄປລົງມາເອົາ. ໄປລົງມາເອົາ ເອົາໂບມາໜີບ ໃສ່ໂບສີແດງ ສີຟ້າ ມັນກໍງາມ. ຄືຕອນນັ້ນຂ້ອຍເສັ້ນນ້ຳຕານເອງ. ຮຽບຮ້ອຍ ນ້ອງເຕີຍ ມື້ນີ້ແຕ່ງໂຕໃຫ້ນ້ອງເຕີຍໄປອັນນີ້ພີ່ນ້ອງເອີຍ ຟ້ອນບຸນບ້ານດອນຫວາຍ. ຈັກໜ້ອຍກໍຊິລົງໄປເບິ່ງບັນຍາກາດຢູ່ໃນບຸນ. ບໍ່ເອົາເກີບທຳມະດາມາ ໃສ່ເກີບໂຕໂນ່ ໃສ່ເກີບໃຜກໍໄດ້ ອ່ະ. ມັນຍາກຈັງ ອັນນີ້ບໍ່ ນີ້ຊາຍມັນນະ ເຈົ້າວ່າສຽບເຂົ້າອີກ ເຈົ້າຂອງເຮົາມັນບໍ່ໄດ້ເລືອກປານໃດ ຂອງຊຸມເພິ່ນນະເລືອກ ສຽບໄວ້ໃນລົດກໍບໍ່ໄດ້. ໂອເຄພີ່ນ້ອງ ດຽວຊິລົງຄລິບໃຫ້ພີ່ໃຫ້ນ້ອງເບິ່ງຊະກ່ອນເດີ ຝາກກົດໄລ ກົດແຊ ກົດຕິດຕາມ ເປັນກຳລັງໃຈ. ຈັກເຮັດໄປສັງສອງຄົນ ແລ້ວກໍກິນຢ່າງດຽວ. ຕົ້ມມາມ່າສອງສາຍ. ເຈີກັນຄລິບໜ້າພີ່ນ້ອງ ໄດ້ໄປຖ່າຍຢູ່ບຸນໃຫ້ເບິ່ງ ບັນຍາກາດຕອນງານບຸນເດີ ບ້ານດອນຫວາຍຈ້າ ບາຍບາຍ.